ଇନୁ हमार बबी, मार बबी ना, क्या बोल रहा है वो କହୁଥିବେ ନା ବ୍ଲଗ ବାଲେ। ରେ, ବବି ଠିକ୍ ହିନ୍ଦୀ କହେସି ନା ବୋ। ତ यहाँ पे बबी जी, ତ କାଏଁ ଶାଗ କି ଇଟା? मुनगा साग ना? मुनगा साग। मुनगा साग रांध रही है। हाँ। सो हेलो फ्रेंड्स, जय माँ समले, most welcome to my new vlog। और हम लोग आज पूरा फाइनल डिसाइड कर लिए हैं। तो ये एक ठो ब्लॉग, मात्र ये एक ठो ब्लॉग, तो पूरा टोटल ब्लॉग हिंदी में करेंगे। कल, आज पूरा जो है, मत କାଣା କହେସନ୍, ହିନ୍ଦୀରେ ଟିକେ ଗୁନ୍ଧଲେଇ ଯାଏସେ, ସୋ ଫେର୍ ବି ଟ୍ରାଏ କର୍ମା ଆଜ୍ଞା। ତ ଗୁନ୍ଧଲା ଘାପା ହେଇଯାଏସି ମୋର୍ ସାଙ୍ଗେ, ହିନ୍ଦୀରେ କହେବାର୍ ଅଛେ, मेरे साथ गुंधला घापा हो जाता है। तो फिर भी ट्राई करेंगे, पूरा टोटल हिंदी में बोलेंगे जो भी बोलना है। सो आज तो रात हो गया है, ये देख सकते हो आप लोग, संध्या को 7 बज गए हैं। ଏନ୍ତା ୱାର୍ଡରେ କହେମି ବୋଲେ ସଲେ ହୁଡ଼ବେ ପୁରା ମା, ବିଶ୍ୱାସ କର। क्या बोल रहा है रे, समझ में नहीं आ रहा है କହେବେ ପୁରା। तो अभी तो फिलहाल संध्या के 7 बजे हैं, तो कल सुबह जो जो भी होगा, जो जो भी करेंगे। अभी तो कहाँ भी घूमने नहीं जा रहे हैं, क्योंकि बारिश का महीना है, तो थोड़ा दुख भी लग रहा है, क्योंकि वो वाला यूट्यूब चैनल का थोड़ा मिस मिस करते हैं, डिस डिस करते हैं, और इसीलिए थोड़ा ब्लॉगिंग व्लॉगिंग करने में थोड़ा मज़ा नहीं आ रहा है ना यार। ଟିକେ ଭଲ୍ ନାଇଁ ଲାଗ୍ବାର୍ ୟାର୍ ବ୍ଲଗିଂ କରବାର୍ ଲାଗି, ସତ୍ କଥା। ସେଥିର୍ ଲାଗି ଟିକେ ନାଇଁ କରବାର୍। ଆଉ ଡେଲି ରୁଟିନ୍ କାଣା ଦେଖାମି? ଓ, डेली रूटीन क्या दिखाऊं? तो डेली हम लोग घर में सोते रहते हैं, खाते रहते हैं, पीते रहते हैं, झाड़ा जाते रहते हैं और इतना कुछ क्या दिखाऊं? तो इसीलिए हम लोग ज़्यादा से ज़्यादा ट्रैवल ब्लॉग दिखाते हैं, घूमना घूमना ये सब हमें पसंद रहता है, अच्छा भी लगता है। तो कल देखेंगे, तो चलो। सो गुड मॉर्निंग। तो आज हो गया सुबह, आज हम लोग पूरा पूरा दिन हिंदी में बात करेंगे। अभी ये तिलक देख सकते हो, तो अभी मैं हमारा पास वाला मंदिर, गुड़ेसर मंदिर गया था। शनिवार को, सोमवार को जाता हूँ। शनिवार को मेरा बहुत सारा अशुभ होता है, इसलिए शनिचर बाबा को थोड़ा मान रहा हूँ और शिव बाबा को भी। तो आज सुबह सुबह मैं वो ऊपर से, ମାନେ ସେନୁ ପଡ଼ିଗଲି, ସେ ବସ୍ତା ଉପରେ ଚଢ଼ିଥିଲି ଆଉ ପଡ଼ିଗଲି ବେଲେ ତଲେ ପୁରା ଗଦେ ହେଲି ପୁରା। ଓଡ଼ିଆ ଗାଏ ଗାଏ ମିସିଂ ହେଇଯାଉଛି ବୁଆ। देख सकते हो पैर पूरा फूल गया है, सूज गया है, देखो पूरा। ये वाला देखो पैर पूरा ठीक है, नॉर्मल है, तो ये वाला देखो पूरा फूल गया है। तो ऊपर से गिर गया आज पूरा। କର କି ସିଢ଼ିରେ ନାଇଁ ବାହାରିଲା ବୋଲି, ଉପରୁ ଯେନ୍ ପଡ଼ଲି ବୋଲେ ଆଦେ ସିଢ଼ିରେ ନାଇଁ ବାହାରିଲା, ଆଦେ ଇ ସିଢ଼ିରେ ନାଇଁ ତ ମୁଡ଼ ମୁଡ଼ା ଫାଟି ଯାଇଥିତା ସକାଲ ଧର୍ମୁ। ତ ଇନୁ हमार बबी, मार बबी ना, क्या बोल रहा है वो କହୁଥିବେ ନା ବ୍ଲଗ ବାଲେ। ରେ, ବବି ଠିକ୍ ହିନ୍ଦୀ କହେସି ନା ବୋ। ତ यहाँ पे बबी जी, ତ କାଏଁ ଶାଗ କି ଇଟା? मुनगा साग ना? मुनगा साग। मुनगा साग रांध रही है। हाँ। ना, आज मुनगा साग उसके लिए, मैं तो नहीं खाता, उसके लिए रांध रही है। मैं तो गोभी खाने वाला हूँ आज ना, फूल गोभी। ମା କସମ ୟାର, ଯେ ବ୍ଲଗ ଦେଖବା ପୁରା ଫୁଲଟୁ ହସବା। ଇଏ କାଣା କହୁଛେ ହୋ ଦାଦା, ରୋଷ୍ଟିଂ ଫୋଷ୍ଟିଂ ବନେଇବା ଯେନ୍ ହିସାବରେ କହୁଛେଁ। ତ ଭାଇ, କାଣା ହେଲେ କହେମା, ଏଇଟା ଦିନେ ଟ୍ରାଏ କରୁଛୁଁ। 1 ଅଗଷ୍ଟ ସମ୍ବଲପୁରୀ ଡେ, ସମ୍ବଲପୁରୀର ବଡ଼ ଦିନଟେ ବୋଲେ ସମ୍ବଲପୁରୀ ଡେ। ଇନୁ ସବୁ ସମ୍ବଲପୁରର ଲୋକ୍ ମାନେ ସମ୍ବଲପୁରୀ କୁର୍ତ୍ତା ପଇଜାମା ଜାଣା ବି ସମ୍ବଲପୁରୀ ପୁରା ବସବାସନ କରସନ୍, ମାନେ ସମ୍ବଲପୁରୀ ପିନ୍ଧସନ୍। ସୋ, तो आज हम लोग गए थे संबलपुरी कुर्ता सिलवाने। सेम सेम पहनेंगे संबलपुरी 1 तारीख को, 1 तारीख दिन के। अरे यार, କହି ନା ବାରବାର। ତ 1 ତାରିଖ ଦିନେ ଦୁହେଁ ସେମ୍ ସେମ୍ ପିନ୍ଧମୁ। ତ ସିଲେଇ ଯାଇଥିନୁ, ସିଲାବାର୍ ଲାଗି ଦେଇଛୁଁ, ତ ବୁଧବାର ଗୁରୁବାର ଆଡ଼େ ଦେବା। और ये ब्लॉग पूरा दिन घर में क्या क्या करेंगे, क्या कुछ नहीं करेंगे, वो ही सब दिखाने वाले हैं। और ट्रैवल ब्लॉग नहीं है, ट्रैवल ब्लॉग पूरा एनी टाइम ଛାଡ଼ୁଥିସୁଁ, सो ट्रैवल ब्लॉग नहीं है। सो घर में क्या करेंगे, हिंदी में बातें करेंगे, हिंदी ट्राई करेंगे और देखेंगे बोल पाते हैं कि नहीं। କହି ତ ପାରୁଛେଁ ଘାଏ ଘାଏ, ନାଇଁ ଘାଏ ଘାଏ ନାଇଁ ପାରବାର୍ ବାକି। ସୋ ଟ୍ରାଭେଲ୍ କାଏଁ ଯେ ନାଇଁ କରବାର୍ କି ଏଛେନ୍ ଆମର୍ କିସ୍ମତ ଭଲ୍ ନାଇଁ ଚାଲବାର୍, हमारा किस्मत थोड़ा डाउन चल रहा है, खराब चल रहा है, तो इसीलिए ट्रैवल ब्लॉग नहीं कर रहे। वो एएस ब्लॉग भी उड़ गया ना, इसीलिए। तो जब आएगा, ब्लॉग चैनल आएगा जब, तब करेंगे ट्रैवल ब्लॉग। ଏତେ ଦିନ ତକ୍ ଅଟକି ଥ। तो ये अशोक बाबा चले आए हैं हमारे पास। तो इनको संबलपुर में कुछ काम था नहीं? ହଁ। ସମ୍ବଲପୁରରେ ତାକର କିଛି କାମ ଥିଲା ଯେ ଆମର ଆଡ଼େ ପଲେଇ ଆଇଲେ ବୋଲେ ଜାକେ କରି କରି ଇନୁ ଚିମ୍ପୁ କରିଦେନୁ, ଇନୁ ଆମେ ବନଉଛୁ ରିଲ୍ସ ଫିଲ୍ସ ନାଇଁ କେଁ? ହଁ। ତ ଇନୁ ଦେଖି ପାରବ ସଫଲ ଆଡଭର୍ଟାଇଜ ବୋଲେ ସଫଲ କିଛି କମେଡି ଟେ ବନେଇଛୁ ବହୁତ ଜଲ୍ଦି, ଯେନ୍ଟା କି ରିଲ୍ସ ରେ ଆସବା ନାଇଁ କେଁ? ତ ଆଜ୍ଞା, କେନ୍ତା ଲାଗୁଛି? କିଛି ନାଇଁ, ମତେ ତ ନାଇଁ ଦେଲେ ସଫଲ। ଆ ଧର, ଖସ୍। ନାଇଁ ହୋ, ତମେ ଖ, ଏଇଟା ତମର ସଫଲ ଆଡଭର୍ଟାଇଜ କରୁଥିଲେ। ନାଇଁ ଖାଉଁ, ଏଇଟା ଫିକି ଦେମୁ, ନାଇଁ ତ। ଆଉ ବହୁତ ଖୁସି ଲାଗଲା, ଆଇଲୁ। ଆଜି ହିନ୍ଦୀରେ ବ୍ଲଗ୍ କରୁଛେଁ ମୁଇଁ। ଟୋଟାଲ ହିନ୍ଦୀ ପୁରା, ଟୋଟାଲ ହିନ୍ଦୀରେ ଯେନ୍ଟା ସକାଲୁ ଆମେ କରିଛୁଁ। ତ କାଲି ଠାନୁ ଷ୍ଟାର୍ଟ କରୁଛେଁ ହିନ୍ଦୀ। ହିନ୍ଦୀ। ଟୋଟାଲ ହିନ୍ଦୀରେ କହ ଟିକେ। हिंदी में क्या बोले हैं? हिंदी में ତାକୁ ବି ନାଇଁ ଆବାର୍। ତ ତାକର୍ ସାଙ୍ଗେ ଏଇ ଜଣ୍ ଆଜ୍ଞା ଲୁକୁଛନ୍, ଦେଖି ପାରବ। ନାଇଁ ଆଜ୍ଞା, ନାଇଁ ଲୁକ ହୋ, ଟୁକେଲ୍ ଟୁଆଲ୍ ଦେଖସନ୍, ମାରସନ୍ ଟିକେ ଫଲୋ ଫୁଲା। ଦେଖି ପାରବ, ଇନୁ ଆମେ ଦୁର୍ଗା ମନ୍ଦିର ପଲେଇ ଆଇନୁ। ଇଟା ଆମର ଦୁର୍ଗାପାଲିର ଦୁର୍ଗା ମନ୍ଦିର। ଇ ମନ୍ଦିର ଲାଗି ଆମର ପଡ଼ାର ନାଁ ହେଇଛେ ଦୁର୍ଗାପାଲି। ସୋ ଇନୁ ଆମେ ରିଲ୍ସ ବନାବାର୍ ଲାଗି ଇହାଦେ ମୋର୍ ଧନୁ କେ ହେନୁ ଠିଆ କରି ଦେଇଛୁଁ ଇହାଦେ। तो अभी हम लोग रील्स फील्स बना लिए, बहुत सारा रील्स बना लिए। ये तो कलेक्शन में थे नहीं है? ହଁ। କଲେକ୍ସନ କରି ଦେଇଛନ୍ ପୁରା 8, 10, 12ର ରିଲ୍ସ, ପୁରା ମନ ଚାହିଁଲେ ମାସେ ତକ୍ ଛାଡୁଥିବେ। ତ ଏଛେନ୍ ଆମେ ଇ ଜାଗାକେ ଛାଡ଼ି କରି ଯାଉଛୁଁ। ଏ ବାବୁ ମାନେ କାଇଁ ଗଲ? ବଇ ଯାଅ ତ, ଛେଲ୍ ଚରଉ ଯାଅ। ଓକେ ବୋଲ ତ। ପହେଲା ତମର ସବୁ ହେ, ତମକୁ ଦେଇଦେଲି ଇଟା ଜାଗା। ଓକେ, ସେ ଆମେ ଚାଲଲୁ, ଏଛେନ୍ ଖାନା ପିନା କରମୁ, ଆଉ ତାର ବାଦ ଗିଜାନ ଚାନ୍ଦଡ଼ି ଗିଡ଼ି ଗିଡ଼ି ଚପାକ ଚପ୍ ଚପ୍। तो देख सकते हैं, खाते खाते बात कर रहे हैं। कहाँ से हो? इस हंसी के पीछे कुछ तो राज है, नहीं है? इंसान जब खुश होता है, उसके पीछे एक लड़की का हाथ होता है। ତ ଆଜ୍ଞା, ଦେଖିପାରବ, ଇନୁ ଆମେ ଖାନା ପିନା କରୁଛୁଁ, ଭାତ, ଡାଲି, ମୁନଗା ଶାଗ, ଯେନ୍ ଶାଗ ଦ୍ୱାରୁ ମୁଁ ପଡ଼ିଛି, ସେଇ ଶାଗ ଖାଉଛୁ, ଆର୍ ନଲି। ଏମାନେ ଶାଗ ଖାଉଛନ୍, ମୁଁ ଶାଗ ଖାଉନି, କାହିଁକି ନା ଏଇ ଶାଗ ପ୍ରତି ମୋ ଆଜି ଟିକେ ଘୃଣା ଭରି ଯାଇଛି, ପଡ଼ିଯାଇଛି ନା, ସେଥିପାଇଁ। ସବୁ କ୍ରେଡିଟ୍ ଯାଉଛି ଆଜ୍ଞା ବବି, ଆମର୍ କନ୍ୟାକୁ। ରାଗ ଅଛନ୍ତି, କାହିଁକି ଶାଗ ଖାଇକି ରାଗ ହେଇଯାଇଛନ୍ତି, ରାଗ ଅଛନ୍ତି ଶାଗ ଖାଇକି। ଓକେ ତ? ପୁରା ଆଜି ଲିପଷ୍ଟିକ୍ ନା ଲଗେଇଛେ, ଭଲ୍ ନାଇଁ ଦିଶବାର୍, ନା ତ ବାକି ଟାଇମ୍ ଗଜବ ଦିଶି। ତ ଆମେ ଯାଉଛୁ ବରଗଡ଼, ଆମର୍ ବାବାର ଘରକେ ଟିକେ ଯାଉଛୁ। ତାକର୍ ଘରେ ଟିକେ ସାମାନ ପତର ପ୍ୟାକ୍ କରବେ, ଆମର୍ ଘରକେ ପଲେଇ ଆଇବେ, କାଏଁ କି ସୋମବାର ଦିନ ମାନେ ଇନୁ ସୋମବାର ଦିନୁ ଗୁଟେ ହସ୍ପିଟାଲରେ ଜଏନିଂ କରୁଛନ୍, ବୋଇଲେ କାମଟେ ମିଲିଛେ ସେଥିର୍ ଲାଗି। ତ ଆଜି ଫିଲହାଲ ଆମର୍ ଘରେ ରହେବେ, ତ ଆଜି ଯାଉଛୁ ତାକର୍ ଘରକେ, ସାମାନ ପତର ସବୁ ଆନି, ସବୁ ଯାହା ସୁନା ରୂପା ଥିବା ଭୁଇଁଆ। तो आप लोग देख सकते हो, ये ट्रक के पीछे क्या लिखा हुआ है, बेटी बचाओ और बेटी पढ़ाओ। ଦେଖୁଛ, ଏନ୍ତା ଜ୍ଞାନ ରଖବାର୍ କଥା। ଆମର୍ ଇଆଡ଼େ ଲାଇନ୍ ଫାଇନ୍ ମାରି ଦଉଛନ୍ ଝନେ ଝନେ। तो फाइनली हम लोग ଅତାବିରା पहुंच गए हैं और आज मैं मेरे मोबाइल से वीडियो नहीं बना रहा हूँ। मेरा मोबाइल बॉबी को दे दिया हूँ। वो ये अशोक बाबा का मोबाइल से वीडियो बना रहा हूँ। क्वालिटी थोड़ा लो आ सकता है, फिर भी चलेगा, कोई बात नहीं। तो मेरा मोबाइल बॉबी पकड़ी है, क्योंकि ना हमारा घर में एक ही मोबाइल है, तो इसलिए घर में छोड़ दिया हूँ। तो हम लोग ये इनके मोबाइल से वीडियो बना रहे हैं। आपका मोबाइल का वो क्या है, वो नंबर वीवो की ओप्पो है? Redmi, Redmi. Redmi, Redmi ବୁଝୁଲସି। ତ ଚାଲ ଯିମା, ବରଗଡ଼ ବି ନାଇଁ ଯିମା ନା, ଏଇଟା ସୋହେଲା ଯିମା, ସୋହେଲା ଯାଉଛୁ। ତ ଏଇଠି ଆମେ ଯାଉଛୁ, ଗୋଟେ ହାଦସା ହେଇଗଲା। ଏଇଟା ବହୁତ ଜୋର ସେ ବର୍ଷା ହେଇଯାଇଛି, ଦେଖୁନ ପୁରା ବହୁତ ଜୋର ସେ ହଉଛି। ଆଉ ଏଇଠି ଆମେ ଟିକେ ଅଟକି ଦେଇଛୁ ଆଗଡ଼ା। ଭିଜନ ଭିଜନ ବଞ୍ଚି ଗଲୁ ନା ଆଉ। ଏଇଟା କିଏ ଗୋଟେ ବନେଇ ଗୁଡ୍ଡୁ ଭିଜି ଯାଇଛୁ ଦେଖ। ଏଇଟା କିଏ ଗୋଟେ ବନେଇ ଦେଇଛେ ଛତ୍ରୀଟା। ସେଥିର୍ ଲାଗି ଭିଜନ ଭିଜନ ବଞ୍ଚି ଗଲୁ ଆଜ୍ଞା। ତ ଆଜ୍ଞା, ଇନୁ ଆମେ ଅଟକିଛୁଁ। ବହୁତ ବେଲୁ ବର୍ଷା ହଉଛେ, ଯାହା ଦେଖ ଦେଖିପାର, ବହୁତ ଜୋର ସେ ବର୍ଷା ହଉଛେ, ଟିକେ ବି ନାଇଁ ଅଟକିବାର। ତ ମୁଇଁ ତ ଘଡ଼ି ନାଇଁ ପିନ୍ଧି, ଫେର୍ ବି ଟାଇମ୍ ଦେଖି ଦେଖି ଅଟକୁଛେଁ, କେତେବେଲେ ଛାଡ଼ବା ଆଉ କେତେବେଲେ ଯିମୁ ସହେଲା ବୋଲି। ସୋ ଫାଇନାଲି ବର୍ଷା ଛାଡ଼ଲା, ଆଉ ବର୍ଷା ଛାଡ଼ି ସାରିଲା ବାଦ ଆମେ ବୁଲି ଆଇଲୁ ବରଗଡ଼। ଫାଇନାଲି ପହଞ୍ଚିଲୁ ବରଗଡ଼। ତ ଆମେ ଇନକେ ଖାଲି ଗୁଟେ ସାମାନ ନେଇଯାଇଛୁ ନା, ଆଉ ଖାଲି ତାକର ସାର୍ଟ ପ୍ୟାଣ୍ଟ ନେଇଯାଇଛୁ ଖାଲି ଏତେ ଦୂର ଖାଲି ବରଗଡ଼କେ। କାଏଁ କି ମାନେ ସୋମବାର ନୁ ଜଏନିଂ ଅଛନ୍, ତାକର ସମ୍ବଲପୁରରେ ଜବ୍ ମିଲିଛେ, ତ ସେଥିର୍ ଲାଗି ଖାଲି ଇନକେ ସାର୍ଟ ପ୍ୟାଣ୍ଟ ନେଇଯାଇଛୁ। ତ ଆମେ ଯାଉଥିନୁ, ଏଇଟା ଆମର ଭାଇମାନେ କିଲ୍ଲାଲେ, ବହୁତ ଜୋର ଦୌଡୁଛନ୍। ଦେଖ, କାହିଁ କେତେ ଦୂରରୁ କିଲ୍ଲାଲେ ଆଉ ଦୌଡ଼ତେ ଆସୁଛନ୍। ମୁଇଁ ଭାବନି, ମୁଇଁ କାଣା ରେ ଭାଇ ଚୁରେ ଚୁରା ନେଇଛେ କାଁ, ମତେ ଏନ୍ତା ଦୌଡୁଛନ୍ ଭାବଲି। ତ ଏଇଟା ଅଛନ୍ ଆମେ ଯାଉଛୁ ସମ୍ବଲପୁର, ସହେଲା ଆଇଥିନୁ। ଆର୍ ବରଗଡ଼ ନୁ ମୁଇଁ ଭାବୁଥିଲି ବରଗଡ଼ ନି ତାକର ଘର ବୋଲି ନା ଆଉ। ତ ସହେଲା ନୁ, ବରଗଡ଼ ନୁ ସମ୍ବଲପୁର, ସହେଲା କମ ସେ କମ 25 କିଲୋମିଟର ନା କେଁ? 25 କିଲୋମିଟର ଆଇଥିନୁ, ପୁରା ହଜି ବୋର ଟାଇପର ଲାଗିଗଲା। ଖାଲି ଗୁଟେ କପଡ଼ା ନେବାର୍ ଲାଗି ଆଜି। କପଡ଼ା ନେବାର୍ ଲାଗି ଖାଲି 75 କିଲୋମିଟର, ସମ୍ବଲପୁର ନୁ ଏତେ ଦୂର 75 ନାଇଁ ହେଇଯିବା। ହେନ୍ତା ପଳେଇ ଆଇନୁ। ତ ଏଟା ଭାଇମାନେ ଯେନ୍ ଦୌଡୁଥିଲେ, କାହିଁ କେତେ ଦୂର ଦେଖିଲେ ଦୌଡ଼ିଲେ, ତ ବହୁତ ଖୁସ ଲାଗ୍ସି ଟିକେ ଟିକେ। ତ ଚାଲ ଯିମା ଆମର ଗାଁ ସମ୍ବଲପୁର। तो फाइनली हम हमारा घर बा पहुंच गए और बॉबी हमको मिस କରୁଥିଲା ନା। ସତ୍ କହ ତ, ମିସ୍ ନାଇଁ କରୁथे, ବିଲକୁଲ ନାଇଁ। हिंदी में कहो। आज तो हिंदी बोलना ही भूल गए। ହଁ, ହଁ। ତ ଆମେ ସମ୍ବଲପୁରୀ ଆମୁ ଆଜ୍ଞା, ସମ୍ବଲପୁରୀ ହିଁ କହେମୁ, ଆଉ ହିନ୍ଦୀ ଭିନ୍ଦି ଟ୍ରାଏ ଫ୍ରାଏ ନାଇଁ କରୁ ନାଇଁ। ତ ଆଜ୍ଞା ମିସ୍ କରୁଥିଲ କି ନାଇଁ? ହଁ। କେତେ? ବହୁତ। 50%? ନାଇଁ। କେତେ ସେ? 10%। 10%? ଆଉ 90% କାହାକେ ମିସ୍ କରୁଥିଲ ସେ? ହେଲା ତ? ଏ ଭାଇ, ମତେ ଧୋକା ମିଲଛେ ରେ ଭାଇ। छन से जो टूटे कोई सपना, जग सूना सूना लागी, जग सूना सूना लागी, सूना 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 लागी। ହଁ, ସୁନା ଘିନିଦେବ, ମୁଇଁ ଜାନିଛେଁ। ତ ଆଜ୍ଞା, ଏଛେନ୍ ଏଠି ଗୋଡ଼ ପେନ୍ ହେବାଟା ଟିକେ ଟିକେ କମିଛେ, ବାକି ପେନ୍ ହଉଛେ ହୋ, ଅଣ୍ଟା ଆଉ ଗୋଡ଼ ବହୁତ ଜୋର ପେନ୍ ହଉଛେ। ତ ଇନୁ ବି ଟିକେ ବାଇଛେ ଇହାଦେ, ଏଇଟା ସିଢ଼ିରେ ବାଇଛେ। ବାକି ଆଜି ମୋର୍ ଶନିବାରଟା ଏନ୍ତା ଗଲା, ଆଉ ରାତି ହେଇ ଭାତ ଦାଲ୍ ଆଲୁ ପୁଟଲ ଖାଏମୁ। ସୋ ଭିଡ଼ିଓ ଏତେ ଥିଲା, ଭିଡ଼ିଓ ଭଲ୍ ଲାଗଲା ବେଲେ like, comment and share and subscribe କରବାର୍ କେ ନାଇଁ ଭୁଲବେ, ଯେନ୍ତା କହୁଥିସେ। ଆଉ ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍‌ରେ, तब तक के लिए ଜୟ ମା ସମଲେଇ।